बगिया धीरे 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 और पाछेला बहुत दिन भाभी थी तो पूजा करी बेलिका किंतु बेल काल हो नथला मते डकेले राजा मु आज आइची मां तो सेवा करिया मालो या मां को की गाधा पदा भलो की कर दवा तापर गोसाई की खबर लगाओ मां पुत्र ओ मां पुत्र देशे कौन के काले जाई छी ना को आय गोसाई बाबू ओ आ तुम सुगुची जी ओ गोसाई अरे गोविंदा ओ कौन कहत आय राजा कहिदेले मां करो ठीक से पूजा पूजी होउनी आज दिया मन कन वचन देई मां को पूजा करिया ये गोसाई को पक्षाघात रोग होइछि ना कोन तो हल होछि एंटी ये कहिले हमरा पूजा हनबे का ये कहिले हमरा पूजा हनबे अरे मां कहिसंदी रजा को मां कहिले रजा को हां आज रजा को कहिले रजा कहिले मते डकैले कहले तू जा भलरे पूजा करबी करिवु मार अरे रजा त मते कहि नाटी तेरे तो हलुचो डाकिला सुगुनी राजा तो केति कहि थाते जे एंटी गोविंदा बोलो मते जागा खाजा पके जाना तो जाई छे ओरे जावा एई बटे खोले खोले बटे खाई भलाला अरे खाजा पके कहां जाई छे जाई छी तो हां बटे बंधिया पइला ना बंधिया पइला अरे तो पइला छैन पइला छैन बंधिया पइला के छी आ तू जान्नु बा ओहो पइला छैन बंधिया पइला मारे चल जाई छ ओहो मु जानिने मु बा एक गार छुआ अरे गोविंद ओ आउ कना कर जाई छे आगा आउ गोटे राजुआ ता भाई होची सरुजी ता भाई होची आउ गोटे कोन मन ओइ काले समिति को सादा साजी गेलो नंदिया तू बहु कथा कहू ओ मौला सादा सारे बुलाइथला मौरा साध करियो जाई थेली हां ए सिसड़ा तू राजुआटा नो भाई
1500 ମୋ ମଣିଆ ଦେଲେନି କି ସରୁଛି 10 ଦଉଛି ସେ ତ 8 ଆଣା ଦଉଛି। ଆଉ ଇଏ କଣ ଭାଙ୍ଗ ମାରା କରି ଦେବେ ଗୋସେଇ ଭାଙ୍ଗ ଆଜି ଖାଇନି ରେ କାଇଁ କଣ ମିଳିଲାନି ନା କଣ ସାରେ ହଁ ଠିକ ଅଛି ତ ଏ ସରକୁ ଆଠଣା ଦେଲା ରାଜୁ ଆଠଣା ଦେଲା ଆଠେଣି ଦେଲା ଦେଇ କିଛି ନାହିଁ ନା ଆଠଣା ଆଉ ଚଳୁଛି ଚୋଇପଟା ଉଷୁନା ଚାଉଳ କରିଦଉଛି ଉଷୁନା ଚାଉଳ ଦଉଛି ହଁ କେବେ ଏବେ ଉଷୁନା ଖାଉଥିଲା ନା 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 ଅରୁଆ ଆମେ ସବୁଦିନ ଖାଉ ଜିରା ରାଇସ୍ ଖାଉଥିବ ଏଇଟେ ଜିରା ରାଇସ୍ ନୁହଁ ଆଉ ଗୋବିନ୍ଦ ଆମେ କଣ ଖାଉଛୁ ଜାଣିଛୁ ତ କଣ ଖାଉଥିଲ ମା ସେଇଟା ଏଠି ତିଆରି ହଉଛି ରେ ବାପା ସାରେ ହଁ ଆଜି ଗୋବିନ୍ଦ ମତେ କହିଲା ଭଲରେ ପୂଜା କରୁନା ତମେ ତାହେଲେ ମୁଁ ସାଧା ପତ୍ର ପକେଇବାକୁ କେମିତି ଯାଉଛି ବାଗେଇକି ନବ ଶୀଘ୍ର ସାର କାମ ଆରେ ଗୋବିନ୍ଦ ଆଜ୍ଞା ସାରେ ହଁ ଦେଖୁନା ଆଇ ବସ 100 ଟଙ୍କା ମାରିଛି ସାରେ ହଁ ಇದು ଅନ୍ୟାନ୍ୟ ମାଷ୍ଟାରିଆର ହଁ ତାର ସାଗ କରିଛି ଆଚ୍ଛା ସିଏ ତାକୁ 100 ଟଙ୍କା ଦେଇଛି ହଁ ମୁଁ ରଖୁଛି ନା 100 ଟଙ୍କା ଆଣୁନା ଭାଙ୍ଗ କରିକି ଖାଇଦେବା ବୋଧେ ଇଏ ବାମୁଣ ଧନ ଖାଇକି ତୁ ସମ୍ଭାଳି ପାରିବୁନୁ ମହାପତର ଖାଇବ ଆଉ ବାମୁଣ ଏଇଠି ଆମେ ଯଦୁର୍ବେଦୀ ମାରିବୁ ବିନ୍ଧି ମନ ରଖିଥା ମା ଆଜି କାଇଁ ହରସ ନାହିଁ ମାର ତୁ କଣ ଫୁଲମାଳା ଭଲ କି କାଢିଛୁ ନା ନାଇଁ ଖାଲି ଆଉଛୁ ଡାକୁଛୁ ଭାଇ ନା ମୁଁ ଖାଲି ମାକୁ ଗାଧେଇକି ପିନ୍ଧେଇଥିଲି ମାଳ ଫଳା ଟିକେ ସଜାଡ଼ା ସୁଜି କରିକି ମାକୁ ଡାକିଲେ ମାରି ମାର ଖୁସି କରିଦେବି ମା ଖୁସି କରିଦେବି ଜମା ହସ ନାହିଁ ଆଜି ତୋର ହସ ମା ଫୁଟିବ ଲୋ ମା ଫୁଟେଇକି ଦେଖା ସାରେ ମୁଁ ଭୋଗ ଆଣିନି ପିଲାଟାକୁ ମୋର କହିଥିଲି ସେ ଆଣିନି ମଧୁଗୁଣରୁ ମୁଁ ଟିକେ ସାରେ ଭଲ ଭଲ ଟିକେ ବାଛିକି ଆଣିବି ଆଚ୍ଛା ଯା ଚକଳି ଦେବ ଭିତରକୁ ଯା ଧୀରେ ଧୀରେ ବଜା ହଉ ତାହେଲେ ଧୀରେ ଧୀରେ ବଜା ଓ
ବିନା